ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መታቅብላትና ምን እሊ እንዴ ትሌና አክባር ለሰዓት እግል ንቀድም እግልኩም ቱ። ከእብ ዐባይ አርእስ ለአክባር እንበድር። አቅሊም ጋሽ ባርካ ዲብ መህረጃን ሰነት 2025 ውርስ ዓዳት ወአርዛቅ ጠቢዐት ለልርኤ ጽበጥ ቅዱም ሀላ። መህረጃን አርዛቅ ወጠን ዲብ አትሐሶሳይ ዶር ምህም ክምሰልቱ ተሐበረ። ዲብ ምዴርየት መልቂ በርናምጅ ተድቢር ወሰለፍየት ለልትሐመድ ከደማት ለህይብ ሀላ። ሩስያ ወሰለስ ደውለት መንጠቀት ሳሕል እትፋቅ ዐስከርየት ወደያ። ግብለት ኮርያ ምስል ቅብለት ኮርያ ለበጽሐቱ እትፋቅ ዐስከርየት ክምሰል ጀድዱ ወእግል ተአንብቱ ክም ተሐበረት። ወዲብ ስዌስራ ገብእ ለአስመነ እድንያይ ወዐላ ግድፍ ፕላስቲክ እምበል እትፋቅ ክምሰል ተማ ተሐበረ። አርእስ አክባር ታብዐኩም፣ አዜ ዲብ ተፋሲል አክባር ንትዐዴ። አቅሊም ጋሽ ባርካ ዲብ መህረጃን ሰነት 2025 ውርስ ዓዳት ወአርዛቅ ጠቢዐት ለልርኤ ጽበጥ ቅዱም ሀላ። ተፋሲል ናይ እሊ ከበር ሳልሕ እድሪስ ገማ እግል ልቀድም እግልናቱ። አቅሊም ጋሽ በርካ ዲብ መህረጃን ኤርትርያ ሰነት 2025 ውርስ ዓዳት ወአርዛቅ ጠቢዐት ክምሰልሁመ መትቀዳም በርናምጃት ዐማር ለልርኤ ጽበጥ ቅዱም ህላ። ለአቅሊም ብዝሕ ቀውምያት ለከልቀዩ ርዝቅ ውርስ ዓዳት ወለኢትፈሰረ አርዛቅ ወጠቢዐት ክም ቡ እግል ልትወሰቅ ወልትሐፈዝ ህዬ፣ እብ ሕፍዝ ለተላ መብዳእ ልትነሰእ ክም ህለ ለሐበረ መስኡል ለጅነት አዕያድ አቅሊም ጋሽ በርካ አሰይድ እድሪስ ሳልሕ፣ ዮም ዓመት እብ ዓመት ቀውምያት ኩናማ፣ ናራ፣ ትግርኛ፣ ትግረ ወብዳውየት ለወክል አብያት ዓዳት ወመናበረት ክምሰልሁመ ስስዒት ዓዳት፣ መሊክ አላት ሙዚቀት፣ ለኢትከተበ ነባሪ፣ አድጋማት ወዕፌ ፈርያት ቅዱም ክም ህለ ሸርሐ። መስኡል ለጅነት ስስዒት ዓዳት ወአላት ሙዚቀት ወአብያት ዓዳት ወመናበረት አሰይድ አሕመድ ጣህር ወአሰይዳ ይሕደጎ ዮሐንስ እብ ጀሀቶም፣ መናበረት ዓዳት፣ አላት ነባሪ፣ ዓዳት ወለመድ፣ ፈራሰት ወመናበረት እጅትማዕየት እብ ዓመት፣ ዲብ ነባሪ ወአድጋማት ለረከዘ ስስዒት፣ ለኢትከተበ ነባሪ፣ አብያት ዓዳት ወአድጋማት ህዬ እብ ፍንቱይ ለከምክም ጽበጥ ከም ትቀደመ እንዴ ሐበረው፣ ዲብ ሕፍዝ ትሩድ ወዶር ሰብ ምህነት፣ ክምሰልሁመ ሐዞት አዳም ወአላት ዲብ ሙጅተማዕ ለተንከበ ክምቱ አብርሀው። መስኡል ለጅነት ኤግዚቢሽን አሰይድ ፍራንኮ ክባባ ህዬ፣ በሰር ለትሓበረ ዲቡ ሀለዮት ሐራምዝ ወዲብ ሕፍዘቶም ገብእ ለህለ ጅህድ ለልርኤ ወለትፈናተ ፈርያት ሐርስ ለከምክም ዕፌ ቅዱም ሰበት ህላ፣ እብ ቤጽሐት መትዐጃብ ክም ረክበ ሐበራ። መስኡል ለጅነት ለኢትከተበ ነባሪ ወአድጋማት አሰይድ ዩስፍ ዳኒክ ህዬ፣ ዲብ ቀውምየት ኩነማ፣ ናራ፣ ትግሬ ወብዳውየት ለረከዘ መናበረት ሙጅተማዕ፣ ደያነት፣ ፈራሰት ወለመድ ብዕድ ለልርኤ ለኢትከተበ ነባሪ ወአድጋማት ከም ቀደመ፣ ወእብ ጅንሱ ወጽበጡ ፍንቱይ ከም ዐለ አፍሀመ። ለመቅርሐት ዲብ ደንጎበ እብ ሰበት ኢሀለዮት ፈሀም ካፊ ወኢራትዐት ገበይ ሕፍዘት፣ በዲ ወከራብ አላት ከም ልትርኤ ሐቆለ ሐበረው፣ እሊ ዲብ ጽበጥ ዕፌ መህረጃን መሻክል ካልቅ ሰበት ህላ፣ እብ ደረጀት አቅሊም አላት ነባሪ ወአሰር ልትሐፈዝ እቡ መጃል እግል ልትከለቅ፣ ተውሲቅ ለኢትከተበ ነባሪ ወአድጋማት ህዬ እብ ለትወቀለት እግል ልትከደም ዲቡ ተሐሰበው። መህረጃን ዲብ አትሐሶሳይ አርዛቅ ወጠን ዶር ምህም ክምሰል ቡ መስኡለት ልጅነት አዕያድ አቅሊም ግብለት በሐር ቀያሕ ሸርሐት። አዜመ ተፋሲል ናይ እሊ ከበር ፋጥና እስማዒል እግል ትቀድሙ እግልናቱ። መህረጃን አርዛቅ ወጠን ዲብ አትሐሶሳይ ወውሕደት እግል ትተረድ ዶር ውቅል ከም ቡ መስኡለት መመቅረሐይት ለጅነት አዕያድ አቅሊም ግብለት በሐር ቀያሕ አሰይደ ሐወ መሐመድ ሐበረት። ለልትቀደም ጽበጥ ለልአደርስ ወለለዐጅብ እንዴ ገብአ ፍገሪት እግል ተሀሌ እግሉ፣ ትሉሉይ ታያን ወሕፍዝ ከም ገብእ እግሉ ሐቆለ ሐበረት። እሊ ወራታት እሊ እግል ልትሐፈዝ ወልትጠወር ዓዳት ወውርስ ዓዳት ዶር ውቁል ከምሰል ቡ ሸርሐት። ስስዒት ዓዳት ወሙሲቀት ምን ለሐልፈ ሰኖታት እብ ጅንስ ወገበይ ቀደሞት ርዙቅ ጽበጥ ዱሉይ ከምሰል ህላ ለሐበረት አሰይደ ሐዋ፣ ሐዳይስ ስስዒት ወለሐን ለብእቱ 17 ስስዒት ለከምክም ከምቱ አትአመረት። ገበይ መናበረት ወሽቅየት አብያት ለትሸርሕ ቂሾት ህዬ፣ ፍንቱይ ለአቅሊም ለረርአ ጽበጥ ቅዱም ከምሰል ህላ ወቤጽሐት መትዐጃብ ከምሰል ረክበ ሐበረት። አሰይደ ሐዋ ዲብ ደንጎባ አርዛቅ ስያሐት ወጠቢዐት ለሸርሕ ዕፌ፣ እብ ገበይ ለመድ ወእብ ገበይ ጥውር ለትገብእ ጀለቦት ዓሳ፣ ከምሰልሁመ ፈርያት ወደሐን በሐር ለለትአምር እንዴ ገብአ፣ እብ ረስም፣ ስወር ወቪድዮ ከምሰልሁመ እብ ረአሱ ልትቀደም ከምሰል ህላ አብርሀት። አቅሊም ቅብለት በሐር ቀያሕ ዲብ መህረጃን 2025 ዕፈ ዓዳት ነባሪ፣ መሊክ ናይ ነባሪ አላት ሙሲቀት፣ ዕፈ ቂሾት፣ መንብሮ፣ ዕፈ ስወር፣ ለኢትከተባ ነባሪ ወብዕድ ጽበጥ እንደ አዳላ እግል ዕፌ ቃርብ ህላ። አዜማ ምን ከበር መህረጃን እንደ ኢንፈግር፣ መአሰሰት ዘሪእ ወእንሱስ ዲብ መህረጃን ምስል ወራታታ ወዶራ ለለአተአምር ጽባጥ ቀድምት ህሌት። ተፋሲል ናይ እሊ ከበር መንሱር ዐስማን። መአሰሰት አዝረአት ወእንሱስ ኤረትርያ፣ ዲብ መህረጃን ኤረትርያ ሰነት 2025 ምስል ወራታታ ወዶራ ዲብ ዐማር ሐርስ ለለአተአምር ለትፈናተ ጽበጥ እግል ዕፌ ወዚበ ቅድምት ህሌት። ዲብ ዐማር ሐርስ ዶራ ተአገዴ ለህሌት መአሰሰት አዝረአት ወእንሱስ፣ ዐማር መስኖ፣ ርዝቅ አዝረአት ወእንሱስ፣ እንታጅ ሐሊብ ወስጋ፣ መክዘን ብሩድ፣ ሸሪከት ባናቶም፣ ሸሪከት ዜድ ወመስነዕ አለቡ ለከምከመት ክምታ ለሐበራ መመቅርሓይ ለዕፌ አሰይድ ቴድሮስ አብርሃም፣ እሊ ለለአርኤ ዕፌ እብ ስወር ወቪድዮ ቅዱም ክም ህለ ሐበረ። ወራታት ሐርስ ለገብእ ዲቡ አካናት፣ ከዛናት እብ መጆብ መትመዳዱ ወዐደድ ጽበጥ ማዩ፣ ዲብ ከደማት ለሀላ ማሽኔሪታት፣ ዲብ ኤረትርያ ለፈሬ ሐምለ ወፍሬታት ወዶሩ፣ እንታጅ ሸሪካት ወአግቡይ ሕፍዘቱ፣ ምን ካርጅ ለመጽእ ጅንስ ንዋይ ወለልሀይቡ እተይ ክምሰልሁማ ወራታት ብዕድ ክፋል ናይለ ዕፌ ቱ። ዲብ አለቡ ለፈሬ እተይ ሳልሰት ወዜድ ስምስም እብ ለከስስ ህዬ ሸሪከት ሳልሰት ካፊ እተይ ኮሞዶራ ዲብ ለህለ ዲቡ፣ ዲብ 24 ሳዐት 5000 ኩንታል እግል ተአዳሌ ለትቀድር፣ ዲብ ወርሕ ማርስ ሰነት 2024 ሽቅለ ለአንበተት ሸሪከት ዜድ ህዬ፣ እት ሳዐት 15 ኩንታል፣ እት 24 ሳዐት ህዬ 360 ኩንታል ሐበት ሰውዳእ፣ ሶያቢን፣ ሱፍ፣ ጉጥን፣ ፉል ወንሕግ ክም ተአዳሌ ሰብ ምህነት ለመጃል ሐበረው። ሰብ መቅደረት ሔዋናት አሰይደ አስራት አፈወርቂ ወሻበት ሉና ሀብተማርያም እብ ጀህቶም፣ ለመአሰሰት ዲብ አፍረዮት ደረጀቱ ለዐቅበ ጅንስ አዝረአት ወእንሱስ ወእንታጁ መትቀዳም ሰኒ እርኢት ክም ህሌት ሐቆ ለሐበረው፣ መጥመጦሩ ትጠወር ለህሌት መቅደረት አዳም ለካልኣይት ዐውተ ክምተ አብርሀው። መአሰሰት አዝረአት ወእንሱስ ኤረትርያ እት ሰነት 2012 ለትአሰሰት እት ገብእ፣ ቀደም እላ እት ሽቅል ምን ለጸንሐ መአሰሳት፣ መአሰሰት አግሮ ምስላ ሐዳስ ክስአት ማል እንደ ወዴት ሽቅላ ክም አስተብዴት ወሳይቀ ወድሕ። በርናምጅ ተድቢር ወሰለፍየት ዲብ ምዴርየት መልቂ እግል ለህለው እብ ብሕታ ወመጃምዕ ለከድሞ ዐማይሉ ለልትሐመድ ከደማት ለህይብ ክምሰል ሀላ ተሐበራ። ወኪል ለመክተብ አሰይድ ፍትዊ ወልደማርያም ዲብ ሀበየ ሐብሬ፣ እብ ደረጀት ምዴርየት 1038 አንሳት ለበዲቦም 1300 ዐማይል ክምሰልቡ፣ እብ ዓመት ህዬ ዝያድ 3 ሚልዮን ናቅፋ እብ ሰሉፍ ህዩብ ክምሰል ሀለ ሐበራ። ሀደፍ ናይለ መአሰሰት ዲብ ድዋር ረዪም ለህለው ከደማት ባንከት ለኢረክቦ መዋጥኒን፣ እብ ሰበብ መሐገዝ ማል ምን አፍረዮት እግል ኢልትረፎ ለሰዴ ክምሰል ተ ሐቆለ ሐበራ። ዐማይሎም ለበዝሐው ሐረስቶት ሑዳም ህዬ ሰብ ትጃረት ክምሰልቶም ለነስአወ ሰልፍየት ህዬ ክምሰል ደረጃተ ምን 3000 አስክ 150000 ክምሰል ባጽሕ አፍሀማ። አሰይድ ፍትዊ ዲብ ደንጎባ ለበዝሐው ምን ዐማይሎም ዲብ መናበረቶም ዐቦት ክምሰል አምጸው እንደ ሐበራ፣ ተጃርብ መሰል ሰኔት ላቶም መትነፈዐት ለመአሰሰት እንደ ተብዐው እተዮም እግል ለአብዝሖ ተሐሰባ። ዐማይል ዲብ ቀደመው ረአይ እብ ሑድ ሰለፍየት እንደ አንበተው፣ ዲብ ደረጀት ዐባይ ክምሰል በጽሐው ወሰብ ረአስ ማል እግል ልግብኦ ክምሰል ቀድረው ሐቆለ ሐበራ። ዐማይል ለልትሀየቦም መምሬሕ እብ ዋጅብ ታብዐው ምን ገብእ፣ ዲብለ አማመ ለህለው ደረጀት እግል ልብጽሖ ክምሰል ቀድሮ ሸርሐው። ሐን ውዛረት ማልየት ወዐማር ወጠን ከደማት ለተህይብ መአሰሰት ተድቢር ወሰለፍየት ናይ ሕኩመት መአሰሰት ተ። ዲብ ድባርዋ እግል መደት አርበዕ ወሬሕ ምህነት ተዋብ ንህብ፣ ሸቅየት ቀፎ ሰሙይ ወሸቅየት ሸምዕ ለደርሰያ ዓይላት ለረፍዐ አዋልድ አንሳት ደሐረያ። ዲብ ዮም 11 ኦገስት ዲበ ገብአት ዓደት መድሐራት፣ መስኡለት መሕበር ወጠን አዋልድ አንሳት ኤረትርያ ምዴርየት ድባርዋ አሰይዳ ትርሓስ አድረሶም፣ ለሀደፍ ዔማት እቅትሳድ ለዓይላት ደማነት እግል ልርከብ ክምሰልቱ ሐቆለ ሸርሐት፣ ሰዳይት እግል ትግበእ እግለን ፋኔት። ወኪል ምዲር ምዴርየት ድባርዋ አሰይድ አብርሃም ዮሴፍ እብ ጀህቱ፣ መሕበር ወጠን አዋልድ አንሳት ኤረትርያ ለነስአየ መባደረት ሐቆ ሐመዳ፣ ለደሐረያ ዲብ ሽቅል እንደ ትፈረረያ አርወሐተን ለቀድረ እቡ መጃል እግል ለሀሌ መዓወነት ክምሰል ገብእ እግለን አከዳ። ፈረዕ ሐርስ አቅሊም ግብለት በሐር ቀያሕ ደማነት ለባ ወቅዘ ለበ ሙነት እት ክሉ ወእግል ክሉ እባ ትብል መምሬሕ ዲብ ንኢሽ ወመክስባይት ገርሀት ለረከዘ ተእሂል እግል አንፋሩ ነዘመ። ለዲብ ዐሰብ ለተሀየበ ተእሂል አግቡይ አዳለዮት አርድ፣ ቅያስ ሽፍር፣ ጅንስ ዘሪእ ወገበይ ዝርአት፣ ቅያስ ዘሪእ ወመርዒት እተይ ክምሰልሁመ ዲብ አከቦት እተይ ወወሰቆት ንዛም ሐብሬ ለአከምኩም ቱ ለዐለ። መስኡል ፈርዕ ሐርስ ሻብ መሐመድ ዐብደርሕማን፣ ሀደፍ ለተእሂል እተይ እብ ዓመት፣ እተይ ዘሪእ ወሐምለ ህዬ እብ ፍንቱይ እግል ልዕበ ክምሰልቱ ሸርሐ። ዲብ ምዴርየት ጸሮና ዲብ ዮም 12 ኦገስት ሐቆ አዝህር ዝላም ድቅብት ዲባ ዘልመት ዲቡ ወክድ 50 ሰነት ለዕምሩ እናስ ዎሮት ወብዕራይ ቃቀት ክምሰል ከሬ ዲቦም ወኪል ኤሪና ሐበራ። ዲብላ መደት በረድ ለበርሐ ዲበ ዝላም ትርድት ዲብ ለትፈናተ ድዋራት ዘልም ሰበት ህሌት፣ ዲብ አርወሐት አዳም፣ እንሱስ ወማል ለተአጀርያ መደረት እግል ትውሐድ፣ መዋጥኒን እብ ዓመት ሰብ ርዕየ ህዬ ፍንቱይ እግል ልደጎጎ ወመትሓፋዝ እግል ሊደው ሰብ ምህነት ሐርስ ልትሐሰቦ። ከአስክ እለ ታብዕዉ ለጸንሐክም አክባር ቀበት ዐድ ቱ ለዐለ፣ ሐቆለ መትዐደይት እብ አክባር ካርጅ እግል ነአቅብለኩም ቱ። ሩስያ ወሰለስ ደውለት መንጠቀት ሳሕል በህለት ኒጀር፣ ማሊ ወቡርኪናፋሶ፣ አምን ወመንጠቀት እግል ልትአከድ ወእርሃብ እግል ልትከረዕ ለአመመ እትፋቅ ዐስከርየት ወደያ። ለድወል እሊ እትፋቅ እሊ ለፈረመያ ወዚር ድፋዕ ሩስያ አንድረይ ቤሎሶቭ፣ ዲብ ዮም 14 ኦገስት ምስል ውዘራእ ድፋዕ ቡርኪናፋሶ፣ ማሊ ወኒጀር ዲብ መዲነት ሞስኮ ዲባ ገብአ ህድግ ቱ። ወዚር ድፋዕ ሩስያ ዲባ ሀበዩ ሸሬሕ፣ ደውለቱ አምን ለድወል እግል ልትአከድ ወዲብለ መንጠቀት ሰላም ወመስኩበት እግል ትትመደድ ሰዳይት እብ ኩሉ ጀዋንባ እግል ተሀብ ዱሊት ክምሰል ህሌት ሐበራ። ወዚር ድፋዕ ማሊ እብ ጀህቱ፣ ለህድግ እስትራተጅያይት ሸራከት እግል ትተረድ ለሀላ ምራድ ሕበር ለለርኤ ክምሰልቱ ወድሐ። ማሊ፣ ኒጀር ወቡርኪናፋሶ ዲብ አራዲሀን ዕስኩር ለዐለ ዴሽ ፈረንሳ እግል ልፍገር፣ ምስል ሩስያ ዕላቃት አምን ወዐስከርየት ለአተርዳ ክምሰል ህለያ ልትአመር። ዕድውየተን ምን መነዘመት እቅትሳድ ድወል ምውዳቅ ጸሓይ አፍሪቅያ በህለት ኤኮዋስ ለአስሐበያ ሰለስላ ደውለት ሕልፍ ዐስከርየት እሱሳት ክምሰል ህለያ ወድድ እርሃብ ለአመማ ናይ ሕበር ፊራሮ ዋድያ ክምሰል ህለያ ልትአመር። ሕኩመት ግብለት ኮርያ እት ኩሩም ለጸንሐ ፈዓልየቱ ዲብ ድዋራት ሕዱድ ወራታት ዐስክርየት እግል ለአብጥራ፣ ዲብ ሰነት 2018 ምስል ቅብለት ኮርያ ለበጽሐቶ እትፋቅ ዐስክርየት ክምሰል ጀድዱ ወተአንብቱ ስታት ክምሰል በ ሐበረት። ፍንጌ ክልኤ ለደውለት እግል ልትከለቅ ለቀድር ነዐር እግል ልትከረዕ ደማነት ዐስከርየት እግል ትትበኔ፣ ለቀደም ሰብዕ ሰነት ለትበጽሐት እትፋቅየት ዐስከርየት ዲብ በዲራ እግል ተአቅብል ምስዳራት ክምሰል ልትነሰእ ርኢስ ሊ ጃይ ሚንግ ዲብ ዮም 14 ኦገስት ሕቡር ዐለ። እብሊ ህዬ ግብለት ኮርያ ትወድዩ ለጸንሐት ዲብ ግዋሬሀ ላተ ቅብለት ኮርያ ለአመመ ወራታት ዐስከርየት ወተህዲዳት ክምሰል ተአበጥሩ ወግም ሀላ። ዲብ ወሬሕ ሰብተምበር ሰነት 2018 ፍንጌ ክልኤ ለደውለት ለትፈረመት 19 እትፋቅየት ዐስከርየት መሻክል ሕዱድ እግል ልንቀስ ለአመመት ተ ለዐለት። ርኢስ ግብለት ኮርያ ጃይ ይንግ፣ ደውለቱ ምስል ቅብለት ኮርያ ለሀላ እግላ ዕላቃት እግል ተአስኔ ህድግ እግል ተአንብት ክምሰል ከድም እብ ትሉሉይ ዲብ ሸሬሕ ጻንሕ ቱ። ዲብ መዲነት ጀኔቫ ስዌስራ ገብእ ለአስመና ግድፍ ፕላስቲክ እግል ልትከረዕ ለአመመ እድንያይ ወዐለ እምበል ውፋቅ ክምሰል ተመ ተሐበረ። ዲብ እሊ እግል መደት 10 አምዕል ለአተላለ ዝያድ 1000 ነፈር ለሻረከው ዲቡ ወዐለ፣ እብ ፈርያት ፕላስቲክ ጀረ ለሀላ ክስሐ እግል ልትከረዕ ዲብ ውፋቅ እግል ልትባጸሕ ልትሰአ ዐለ። ወካይል ድወል ብዝሓት ለወዐለ እምበል ፍሬ ሰበት ተማ ለልአትሐዝን ወሰእየት ለልአበትክ ክምሰልቱ ሸርሐየ። ቀደም እለ ለገብአ ናይ ሐምስ ደውረት እሊ ለመስል ወዐለ ፍገሪት ክምሰል ኢትረከበት ምኑመ ተቃሪር ለሐብር። እብ አሳስ ተቃሪር መነዘመት መጅልስ ቅራን ዲብ ክል ሖል ዝያድ 6 ሚልዮን ቶን ፕላስቲክ ክምሰል ልትለከፍ ወዝያድ 20 ሚልዮን ቶን ምኑ ህዬ ዲብ በሐር ክምሰል ልትሓበር ልትአመር። ለበዝሐ ምን ለግድፍ ፕላስቲክ ካልእ መረት እንዴ ዳላ ዲብ ክድመት ለልውዕል ሰበት ኢገብአ፣ ዲብ ድዋር ለሰብበ መደረት ቀላል ክምሰል ኢኮን ሰብ መቅደረት ድዋር ለሐብሮ። ለዛህረት እግል ትትከረዕ ድወል በንበን ወድያሁ ለጸንሐየ ወራታት ክመ ትትሐዘ ፍገሪት ለትትረከብ ምኑ ክምሰል ኢኮን ተቃሪር ለሐብር። ከሓይሳም ወሓይሳት መታቅብላትና አክባር እግል ነአትምም፣ ርእስ አክባር እንደ ደገምና እግል ንሳርሕ ምንኩም። አቅሊም ጋሽ በርከ ዲብ መህረጃን ሰነት 2025 ውርስ ዓዳት ወአርዛቅ ጠቢዐት ለለርአ ጽባጥ ቀደማ። መህረጃን አርዛቅ ወጠን ዲብ አትሐሶሳይ ዶር ምህም ክምሰል ቡ ትሸርሐ። ዲብ ምዴርየት መልቂ በርናምጅ ተድቢር ወሰለፍየት ለትትሐመድ ክድመት ለህይብ ሀላ። ሩስያ ወሰለስ ደውለት መንጠቀት ሳሕል እትፋቅ ዐስከርየት ወደያ። ግብለት ኮርያ ምስል ቅብለት ኮርያ ለወዴቱ እትፋቅ ዐስከርየት ክምሰል ጀድዶ አትአመረት። ወዲብ ስዊስረ ገብእ ለአስመነ እድንያይ ወዕላ ግድፍ ፕላስቲክ እምበል ውፋቅ ክምሰል ተማ ሸርሐ። ከግድም ሓይሳም ወሓይሳት መታቅብላትና አክባር ለሰዓት ዲብ እላ ታምም ሀላ። ምስል ለተርፋ በራምጅና ወቅት በኪት ወስዒድ ንተምኔ።